ຜູ້ໃດໂພສປັ່ນ ໂພສປັ່ນກະແສ ຢ່າໄປຫຼົງກົນເດີ້ພີ່ນ້ອງ. ເຂົາຕ້ອງການຄອນເທັນ ເຂົາຕ້ອງການໃຫ້ຜູ້ໃຫຍ່ຟິນແລນເວົ້າເຖິງ. ຄັນຂ້ອຍເວົ້າເຖິງໃຜ ຜູ້ນັ້ນດັງອີ່ຫຼີ. ຄັນຂ້ອຍຮ້ອງດ່າຜູ້ໃດ ຜູ້ນັ້ນດັງ. ແປວ່າຫຍັງ? ແປວ່າເຂົາຕ້ອງການໃຫ້ຂ້ອຍຫຼຽວເຫັນວ່າເຂົາໂພສໃຫ້ຂ້ອຍ ຂ້ອຍຕ້ອງເວົ້າເຖິງເຂົາ ຫຍັງຊີ້ນະພີ່ນ້ອງ. ເຈົ້າກໍທັນໃນການຕະຫຼາດ. ຄົນເຮົາເຂົາກໍຫາເງິນ ເຂົາຢາກຫາເງິນ ເຂົາຢາກໄດ້ນັ້ນໄດ້ນີ້ ເຂົາກໍຕ້ອງເວົ້າເຖິງຂ້ອຍລະເນາະ. ເຂົາຕ້ອງມີກະແສລະເນາະ. ເປັນທີ່ເຂົາວ່າເຮົາຈັ່ງນັ້ນຈັ່ງຊີ້ ເຂົາວ່າເຮົາມືອາຊີບເລື່ອງຄອນເທັນອັນນັ້ນນີ້ ແລ້ວແຕ່ ເຂົາກໍບໍ່ເວົ້າເຖິງ. ນັ້ນລະພີ່ນ້ອງ ຢ່າເວົ້າ ຢ່າໄປໃຫ້ແສງເຂົາ. ແສງນຳຕົວເຮົາບໍ່ອຶດບໍ່ຢາກ ໃຫ້ພະອາທິດ. ນັ້ນລະພີ່ນ້ອງ ເຮົາຕ້ອງທັນ ເຮົາຕ້ອງທັນເຂົາຕົວະ. ຂ້ອຍຈະເບິ່ງ ໂອ້ຍ ຢ່າໃຫ້ກູເວົ້າຮ້ອນ ຢ່າໃຫ້ກູໂມໂຫຂຶ້ນເນາະ ເອົາຄອນເທັນນຳກູບາດນີ້. ເອີຍ ກູບໍ່ໃຫ້ຄ່າຄອນເທັນ ກູໃຫ້ລູກໆໂຕກຽວມິວສິກດີກວ່າ. ແດນເຊີໃໝ່ฉัນມາ ກະແສດີວ່າຊັ້ນ. ເປັນທີ່ ເປັນຫຍັງຕ້ອງໄປໃຫ້ກະແສຄົນອື່ນນອກວົງເຮັດຫຍັງ? ເຂົາຮູ້ແກ້ວຜູ້ໃຫຍ່ບ້ານຟິນແລນແລ້ວ. ຄັນຂ້ອຍຮ້ອງດ່າຜູ້ໃດນີ້ ຜູ້ນັ້ນດັງ. ອີ່ຫຼີ ອີ່ຫຼີ. ເຈົ້າຊ່າງບໍ່ຮູ້ແທ້ ຄົນມັນວົງການນີ້ນັ້ນນະ.